ܕܪܣܐ ܕܐܕܝܘܡ ܝܘܡܐ ܕܐܪܒܥܒܫܒܐ، 30 ܒ12 2020. ܡܠܦܬܐ ܕܠܫܢܐ ܕܝܡܐ ܘܕܪܣܐ ܐܚܪܝܐ ܒܝܫܐ ܕ2020. ܢܘܚ ܘܛܘܦܢܐ ܓܘܪܐ. ܚܕܟܐ ܥܕܢܐ ܡܢ ܒܬܪ ܕܐܗܐ ܐܡܝܪܗ ܐܠܗܐ ܠܢܘܚ: ܐܕܝܐ ܬܐ ܐܘܦ ܐܢܬ ܦܠܘܛ ܘܟܠܝܗܝ ܐܢܝ ܕܦܝܫ ܠܗܘܢ ܦܘܪܩܐ ܥܡܘܟ. ܦܠܝܛ ܠܗܘܢ ܟܠܝܗܝ ܡܢ ܓܘ ܩܒܘܬܐ، ܐܢܫ̈ܐ، ܚܝܘܢ̈ܐ، ܘܫܘܪܐ ܠܗܘܢ ܚܝ̈ܐ ܚܕܬܐ ܩܐ ܟܠܝܗܝ. ܛܥܢܗ ܡܢܬܐ ܢܘܚ ܡܢ ܐܠܗܐ. ܗܠ ܐܟܐ ܕܪܣܢ ܕܐܕܝܘܡ، ܝܘܡܐ ܕܐܪܒܥܒܫܒܐ ܘܒܣܐ ܩܐ ܐܕܝܘܡ. ܐܝܢܐ ܠܐ ܝܬܘܢ ܒܟܬܒܐ ܘܠܐ ܝܬܘܢ ܒܩܪܝܐ. ܐܢܐ ܒܛܠܒܐ ܡܢܘܟܘܢ ܐܢܝ ܕܝܠܦܝܬܘܢ، ܝܢ ܟܘ ܕܝܠܦܝ، ܐܡܪܝܬܘܢ ܠܝ ܬܐ ܫܡܝܟܘܢ ܦܠܛܢܗ. ܐܢܐ ܩܡ ܩܕܡܝܐ 2017 ܕܝܢܐ ܕܝܘܢ ܐܡܝܪܐ ܒܣ ܬܡܢܝܐ ܓܗ̈ܐ ܗܘܝ، ܐܢܐ ܡܠܦܢܝܗܝ. ܘܒܣܝܡܐ ܪܒܐ.